መርሐባ ብኩም ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት እብ ወክድ ስቱድዮና ክል ሐይ ሰዓት 8 ገብአ ህላ። ናይላ ሰዓት አክባር ትግሬይት ለልትቀረእ እቱ ወክድ ታምም ሀላ። ናይላ ሰዓት አክባር እግል እቅረአኩም ቱ። ሰልፍ ለዐበይ አርእስ ለአክባር። ርኢስ እስያስ አፈወርቂ ዲብ ኢትዮጵያ ዝያረት ወደ ሀላ። ዲብ አስማጥ አዝረአት ዲብ ሓለት ደረጀት ክምሰል ሀለ ሸረሐ። ዲብ ሐልሐል ክደማት ዓፍየት ሰኒ ፋይሕ ክም ሀለ ተአመረ። ቱርኪ ወግሪክ ዲብ ቅድየት ምግባይ በሐር ለሀድጋ። ዲብ ጃፓን አርደት ክምሰል ከየደት ሸረሐ። ቻይና ሳትላይት ክምሰል ፌተተት ተአመረ። ተፋሲሉ እግል ንትዐዴ። ርኢስ እስያስ አፈወርቂ እብ አሳስላ ርኢስ ውዘራእ ፌደራልየት ዲሞቅራጥየት ጅምሁርየት ኢትዮጵያ ዶክቶር አቢ አሕመድ ለወደያ እግሉ ዐዙመት ዲብ ኢትዮጵያ ናይ ሰለስ አምዕል ጀውለት ሸቁል ወደ ሀላ። ታምም ጽባጡ ምን አድም ሳልሕ አብ ሐሪሽ። ርኢስ እስያስ አፈወርቂ እብ አሳስላ ርኢስ ፈደራልያይት ዲሞቅራጥያይት ጅምሁርየት አቶብያ ዶክቶር አቢ አሕመድ ለወደያ እግሉ ዐዙመት፣ እት አቶብያ ናይ ሰለስ ምዕል ጀውለት ሽቅል ወደ ሀላ። ዮም 12 ኦክቶበር ሳዐት 9 አስቦሕ ዲብ መዲነት ጅመ ክልል ኦሮምያ እተ ለበጽሐ ዲበ ኢነት ርኢስ እስያስ፣ ርኢስ ውዘራእ ፈደራልያይት ዲሞቅራጥያይት ጅምሁርየት አቶብያ ዶክቶር አቢ አሕመድ፣ ወዚር ካርጅየት ገዱ አንደርጋቸው፣ ክምሰልሁመ ወዚር እት ውዛረት ካርጅየት አሰይድ ርድዋን ሕሴን ዲብ መጣር ጅመ አባ ጅፋር እብ ነያረት ከበተዎ። ሐቆ እሊ፣ ርኢስ እስያስ፣ ርኢስ ውዘራእ አቶብያ ዶክቶር አቢ አሕመድ እንደ ተለዩ፣ እት ጃምዐት ጅመ ዝያረት እንደ ወዳ፣ ለትፈናተ አቅሳም ናይለ ጃምዐት ወመርከዝ ሽኡን እዳረት ሀጫሉ ህንዴሳ ዲብ ደውር ገንሐ። እት ሳዐት ሐቆ አድህር ህዬ፣ ርኢስ እስያስ አፈወርቂ፣ ርኢስ ውዘራእ አቢ አሕመድ እንደ መርሐዩ፣ እት ክልላት ኦሮምያ ወግብለት አቶብያ ልትሸቀ ለሀላ መሻርዕ ዐማር ዐባይ ገንሐ። እትለ ጀውለቱ፣ ርኢስ እስያስ ዲብ ጅመ ዞን ለሀላ መሽሮዕ ሐርስ ቡን ወዲቡ ገብእ ለህሌት ክስአት ረአስ ማል፣ ክምሰልሁመ ዲብ ክልል ግብለት አቶብያ ለሀለው ክልኦት መርከዝ ዔማት ጣቀት ከህረበት በህለት ግልግል ግበ 3 ወግልግል ግበ 4 በጽሐ። ዲብ ጅመ ዞን እት ባካት መሓፈዘት ጎማ ዝሩእ ለሀላ መሽሮዕ ቡን፣ እብ ጁንስት ቡን በህለት ሃይብሪድ ጋምል ለሀላ ዲብ ገብእ፣ እብ 200 አልፍ ሸትለት ቡን እንደ ትጀረበ፣ እት መደት ክልኦት ሖል ተጠውር ሰኒ ለአርአ፣ ወእግለ ፋይሐ መሻርዕ ዝርእ ቡን መሰል ሰኔት ለልትዐለብ ክምሰልቱ፣ ዲብለ መናሰበት ርኢስ ውዘራእ አቢ አሕመድ እግል ርኢስ እስያስ አፈወርቂ ወደሐ እግሉ። ለዲብ ክልል ግብለት አቶብያ እግል ነሀር ኦሞ እንደ ከርዐካ ልትበነ ለሀላ መራክዝ ዔማት ጣቀት ከህረበት ህዬ፣ ግልግል ግበ 3 ብናሁ እንደ ተማ፣ 1885 ሜጋዋት ቅያስ ለበ ሒለት ከህረበት ለሀይብ ለሀላ ዲብ ገብእ፣ መአሰሰት ጣቀት ግልግል ግበ 4 ህዬ፣ 2200 ሜጋዋት ሒለት ጣቀት ከህረበት እግል ተአፍሬ እንደ ትበሀላ ልትበነ ለሀላ መሻርዕ ሒለት ከህረበት ዐባይ ቱ። ርኢስ እስያስ አፈወርቂ ዲብ አቶብያ ዲበ ጸንሕ ዲቡ ናይ ሰለስ ምዕል ወቅት ሽቅሉ፣ ምስል ርኢስ ውዘራእ ፈደራልያይት ዲሞቅራጥያይት ጅምሁርየት አቶብያ ዶክቶር አቢ አሕመድ፣ ዕላቀት ኤረትርያ ወአቶብያ ዲብ አደቃብ፣ ክምሰልሁመ ለዕላቀት ባጽሐተ ለህሌት ደረጀት እንዴ ቀየመው፣ ገጽ ቀደም ለትሄርር እበ አግቡይ ወከጥዋቱ ዲቡ እግል ልህደጎ ክምሰልቱ መስኢት ሀላ። ክምሰልሁመ ክልኢተን ለድወል ለአከስስ ቅደይ መንጠቀት እብ ዓመት ወመትሳዳይ ድወል ቀር አፍሪቅያ እብ ፍንቱይ እበ ከስስመ እግል ለአምሐብሮ ክምሰልቱ እሙር ሀላ። ወዚር ካርጅየት ኤረትርያ አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብመ ምስል ርኢስ እስያስ አፈወርቂ አስክ አቶብያ ሱፍራም ህለው። ሐረስቶት ምዴርየት አስማጥ ቀደም ሒን ከረም እባ ወድዎ ለህለው መዳላይ 75 ምእተይት ምን አዝርእቶም እሰኤት ለተህይብ ደረጀት ክምሰል ሀላ ተሐበራ። አዜማ ታምም ጽባጡ ምን መንሱር ዑስማን ልተላሌ። እት እዳራት ደዋዬሕ ሻካ ወግሬት እምበልዳይ አስነዳ አስማጥ ሸጋል ወኦሮታ፣ ሐረስቶት ቀደም እላ እብ ሰብ ምህነት ለተሀየበዮም እት ሕፍዘት ማይ ወትርበት፣ ካረሮት አግርህ፣ አግቡይ መሕረስ፣ ባደሎት አዝረአት፣ አግቡይ መዳፍዐት ባልዒን ወገበይ ዳወዮቱ፣ ገበይ ጽብጠት ዘርእ ወሕፍዘቱ ለረከዛ ድራሳት ሰበት ወደው፣ አዝረአቶም እት ሰእየት ለለሀይብ ደረጀት እግል ልብጻሕ ክም ቀድራ መክተብ ሐርስ ናይለ ምዴርየት ሸርሐ። መስኡል ሐርስ ምዴርየት አስማጥ ሻብ ያሲን ዑስማን እግል ኤሪና እት ለሀበዩ ሐብሬ፣ እት ወርሕ ጁን ወጁላይ ዝላም ምንመ ይዐለት፣ መብዝሑ ድዋራት ካልእ መረት እንደ ሐርሰው፣ 75 ምእታይት እት ሰእየት ለለሀይብ ደረጀት ዲብ ለሀሌ፣ ድዋራት አስነዳ ወአስማጥ ላኪን አዝረአቶም ክምላ ሰእየት ለገብአ ዲቡ ክም ኢኮን አፍሀማ። ቅያስ ወመትመዳድ ዝላም ዲብለ ምዴርየት 344.5 ሚሊ ሜትር ክም ዐላ እንደ ሸርሐ ህዬ፣ እብ ዓመት ማሼላ 4653 ሄክታር፣ ብልቱብ 520፣ ፋሱልየት 585፣ ፉል ህዬ 15 ሄክታር ዲብ ልትዘራእ፣ 100 ሄክታር እስክ እላ ዲብ መንፈዐት ክም ኢወዐላ ህዬ ወደሐ። እት እዳራት ደዋይሕ እሮታ ወሻካ ወግሬት ባልዒን ቃንጪ እት 130 ሄክታር ሰበት ትረአ፣ እግል አብደዮቱ ለትረሽረሸ አስማም ፍገሪት ክም አርአማ እሙር ሀላ። እት ምዴርየት አስማጥ 4070 አጣል ወአባጌዕ፣ ሐ፣ እንሰ ወአዱግ ክም ሀላ እንደ ሐበረ ህዬ ሻብ ያሲን፣ እግል ዐለፍ ንዋይ ለገብእ ሰዐር ወቃትራ አስክ ወርሕ አብሪል ናይ ሰነት 2021 ንዋይ እምበል አስፌ እግል ለሓገ ክምሰልቱ ወደሐ። እት ምዴርየት ሐልሐል ለሀለያ መአሰሳት ዓፍየት አላት ሐዲስ እንደ አተያ አፍሱል መትጸበር ዐመሲ ሰበት ወጀደያ ለልሀይባሁ ክደማት ክምሰል ዜዳ ተሐበራ። እት እዳረት ደዋይሕ መለብሶ ለሀላ መርከዝ ዓፍየት ቅርፈት ላቦራቶሪ ወዐመሲ ለጸንሑ ዲቡ አፍሱል፣ እት እስብዳልየት ሐልሐል ሄነ ዐመሲ ለጸንሐ ዲቡ አብያት ክምሰል በና ለሐበራ መስኡል ፈርዕ ዓፍየት ምዴርየት ሐልሐል ነርስ አብርሃም ሰሎሞን፣ ለመአሰሳት ዲብ ረአስላ ዲብ መራዐየት ቀደም ወሐቆ ወሊድ ፍድኢት ወእብ ምራድ ለገብእ ፍሑሳት አወላይ ረድኤት ተውዴሕ ዲብ ሕሙማት ዳይም ወፈርማሽያት ለልሀይባሁ ክደማት ሸዐብ ዲብ ዓፍየቱ ለሀለ እግሉ ፈሀም ዲብ ወቀሎትመ እብ ደጋጋም ናይ አትፋዝዖ ድራሰት ክምሰል ለህይብ ተሐበራ። ለምን መአሰሳት ዓፍየት ራይም ለሀለ ደገጊትመ ሐከይም አጋር ዲብ ክል ሸህር ዲብ ገይሶ ዋጅብ ክደማት ክምሰል ለህዩበ አፍሀማ። ዲብላ ሳልፋያም ስስ ወሬሕ ናይ እላ ሰነት ጎና ምስለ ናይ ደዓም ሰነት 2019 ነፍሱ ለሒን ዶን አጃግር መራዐየት ዐመሲ ምን 83 ምእተይት ዲብ 71 ምእተይት፣ ውላደት ዲብ መአሰሳት ዓፍየት ምን 66 ምእተይት ዲብ 73 ምእተይት፣ ፍድኢት ምን 83 ምእተይት ዲብ 78 ምእተይት፣ እምራድ ኖስ ፍሕስቶም ለወዱ ሄኒ ምን 600 ዐመሲ ዲብ 9500 ነፈር ክምሰል ወሰካ ነፈር ነርስ አብርሃም ሐበራ። እባ ልትሀየብ ለሀላ ትሉሉይ ወለትነዘማ ድራሳት ሕማም መላርየት ዲብላ ኢትአስፍ ደረጀት ክምሰል በጽሐ ለሸርሐ ነርስ አብርሃም፣ ነዳፈት ድዋር እግል ትደመን ሄኒ ዲብ 35 ደገጊት ናይለ ምዴርየት እበ ለገብአ ወለትነዘመያ መዓያ ለመርሖ አሽቃል ኬወ ነዳፈት መትናፈዖት አሸቀትመ ክምሰል ለመደ ወደሐ። እምበል እሊ እዳራት ደዋይሕ ቀርጸት፣ ዑምባር ውላደት፣ መትጸበረ ሐመይም፣ ቅርፈት ፍድኢት፣ ቅርፈት ፍሕስ፣ ፈርማሽየት ወሰብ ምህነት ዓፍየት ናይለ መርከዝ ለነብሮ እቱ አብያት ለከምክም፣ እብ 7.5 ሚልዮን ናቅፈ ለትበና መርከዝ ዓፍየት ሰብ ምህነት እንደ ትየመመ እግሉ አላት ሽቁል ልዳለ እግሉ ክም ሀላ፣ እት ቅሩብ ወክድ ሄኒ ለዋጅብ ክደማቱ እግል ለአስተብዴ ክምሰልቱ ወኪል ኤሬና ምነ ምዴርየት ለትከስሶም ጀሃት እንደ ረክበ እተ ሀበየ ሐብሬ ውደሕ ሀላ። እት ምዴርየት ሐልሐል ሐቴ እስብዳልየት ወክልኦት መርከዝ ዓፍየት ሀለያ። እት ምዴርያት ፍሮ ወግንዳዕ ዲበ ሸቅየት አክርረት አሽርአት ባስካታት ማይ ሸትል ወአስነዮት ዐነድር መዋሰላት ለረከዘ ወራታት ዐማር ገብአ ሀላ። እብ አሳስ ሐብሬ ወኪል ኤሬና ዲብ ምዴርየት ፍሮ ስካን እዳረት ደዋይሕ ደናሎ፣ አይራማሌ ወማልካ ምስል አፍርዓት ቅዋት ድፋዕ እብ መትዓዋን ለሸትለዎ ሐድ 33 እልፍ ሸትል ቀላሚጦስ እንደ ጋምላ ዲብ ደረጀት ሰኔት ክም ሀላ ተአመራ። ዲብላ ድዋራት እብ ለትፈናተ አስባብ ለአሰርተ ርዝቅ ዕጨይ ዲብ ናይ በዲሩ እግል ብልሰቱ ለአንበተ በርናምጃት እግል ልተረድ ክምሰሉመ ሽቱል ለሀላ እግል ሕፍዘት ክል ድጌ መሻረከቱ እግል ለዐቤ ወዐቂብ እግል ለአተርድ ሄኒ ስታት ፈግራ። እምበል እሊ ዲብላ ድዋራት ለዐላ መሻክል ማይ ጽሩይ ሐል እግል ልርከብ እብ መዓወነት ቅዋት ድፋዕ ጀብሀት ምግብ ባስካት ክምሰል በና፣ እግል ቃወሺ ለለአትራክብ ናይ እገር ወአጽዋር አግቡይ ሄኒ ክምሰል ሸቀ ለሐበረው ስካን፣ ድዋራቶም ምን እርድ ሽልዖ እግል ልትሐፈዝ ወዲብ ገማለት እግል ቃይሮት ክምሰል ልጅሀዶ አከደው። እምበል እሊ ዲብ ምዴርየት ግንዳዕ ስካን እዳረት ደዋይሕ አምበትከላ እግል ዝያድ ክልኤ ዋሬሕ እበ ለወድዎ ሸቅል ኬዋ ሐድ 11 እልፍ መትር ኪዩብ አሽርዐት ወዝያድ 6 እልፍ አክረ ሻቁት ሀለው። 10 ኪሎ ሜትር ጽርግያ ረድምየት ክምሰል አስነው ምዲርለ እዳረት ደዋይሕ አሰይድ እድሪስ ደርማስ ሸርሐ። ክምሰልሁመ 800 ዕጩይ ክምሰል ሸተለ ወዋጅብ መራዐየት ወዱ ዲቡ ክም ሀለው፣ እግል ክልኦት ሕጉዛም ዓኢላት ሄኒ ክልኤ አብያት ሰከን ክምሰል ሸቀ ወኪል ኤሬና ምን ምዴርየት ግንዳዕ ሐበረ። ሐቆለ መትዐደይት ሄኒ አክባር ካርጅ። ቱርኪ ዲብላ ምስል ዩናን ዲብ መትሐዋራር እብ ጸሓል ሀላ በሐር ምግባይ ናይ ምፍጋር ጸሓይ ዲብ ታየኖት ጠቢዐት ጋዝ ክደማት ለተይብ ሐዳስ ባክረት ዮም 12 ወርሕ 10 ክምሰል አትፈረረት ሸርሐት። ቅዋት በሐር ቱርኪ እትለ አፍገረቶ ሸሬሕ ለናይ ታያን ባክራት መጥመጦርላ እግል ኦሮት ሀደፍ ዲብላ በሐር ፍሩራት ለሀለያ ባክራት ዲብላ መጽእ 10 አምዕል እግል ትፍረር ክምሰልቱ ሕቡር ሀላ። ውዛረት ካርጅየት ዩናን ዲበ ለአፍገረቶ ሸሬሕ ምስዳር ቱርኪ እግል ሰላም ወመስኩበት ናይለ መንጠቀት ለትሐምርግ ክምሰልተ ሐቆለ ሸርሐት እግል ተአብጥሮ ሊካሀ ቀደመት። ለውዛረት እብ ተውሳክ ታያን እግል ልግበእ ዲቡ ስታት ለፈግረ እግሉ ለሀላ ክፋል በሐር ምግባይ ናይ ምፍጋር ጸሓይ ሐድ 12 ኪሎ ሜትር ምን አጥራፍ ደውለተ እንዴ ሬመ ለሀላ ሰበት ቱ፣ ከብተ ክምሰል አለቡ ሸርሐት። እሊ ተጠውራት ሐዲስ እሊ፣ ቱርኪ ወዩናን ኢመፋሀመተን እብ ህድግ ዲብሎማሲ ሐል እግል ሊደያ እግሉ ዲብ መፋሀመት ክምሰል በጽሐያ ዲብ ልሸራሕ ጻንሕ ቱ። እብሊ ህኒ፣ ለዲብ መስኩበት እግል ትብጻሕ ሰእየት ውቅል ጋብእ ዲበ ለዐለ ቅድየት በሐር ምግባይ ናይ ምፍጋር ጸሓይ ዲበ ለተአስፍ ገበይ ትመርሕ ህሌት። ቱርኪ ዲብ በሐር ምግባይ ናይ ምፍጋር ጸሓይ ወድዮ ለህሌት ታያን ጠቢዐታይ ጋዝ እግል ህድግ ዲብሎማሲ በክት እግል ትፍታሕ እንዴ ቤለት፣ ዲብ ክፍለት ናይላ ሐልፋ ወሬሕ ሰብተምበር ክምሰል አብጠረቶ ለልትፈቀድ ቱ። ዲብ ናይ ሰልፍ ናይ እሊ ወሬሕ ጎና እጅትማዓት ለወደ እትሓድ አውሮፓ፣ ቱርኪ ዲብ በሐር ምግበይት ናይ ምፍጋር ጸሓይ ወድዮ ለጸንሐት ታያን እንዴ አብጠረት፣ ዲብ ዐግሎ ህድግ ሐኮማ የአቅበለት ሐዝር ትሩድ እግል ሊደያ እተ ክምሰል ቀድራ ዲብ ለሐዝራ ጸንሐተን። ቅዋት በሐር ጃፓን ክልኦት ባክራት ቻይና ዲብ በሐራ ክምሰል ተዐደያ ዲብ ዮም 11 ወርሕ 10 ሸክወተ ቀደመት። እግላ ዲብ ድዋራተ ጀዘይር ሴንካኩ ለገብአት ሐረከት ሐዚ ሰበብ ዲብ ልብል ለሸርሐቶ ቅዋት በሐር ጃፓን፣ ደውለቱ ክምሰል ኢተአመሽሽ ምኑ ሕዙር ሀላ። ባክራት ቻይና ዲብ እላ ሰነት እላ ሌጠ 21 መረት እግል በሐራ ክምሰል ኬደያ ለሸርሐተን ቅዋት በሐር ጃፓን፣ እግላ መደጋጋም ጀረ ለሀላ ኪደት ዲብ ክርዐት ለአሻቅየ ባክራት ክምሰል አትፈረረት ለሐብር። እግል እሊ ሐዲስ ሸክወት እበ ከስስ እስክ እላ እብ ጀህት ቻይና ለተህያበ በሊስ ይሀላኒ። ጃፓን ወቻይና እብ ክሱስ በሐር ቻይና ናይ ምፍጋር ጸሓይ እግል ሰኖታት ረዪም ሕድ ዲብ ሸክያ ጻንሐት ክምሰልተን ተቃሪረን ለሐብር። እት ቬትናም ዝላም ድቅብት እባ ለአትሌታ ብቆት ተርቅ ምን ለውሕዶ 17 ነፈር ክምሰል ሞተው እግል ሰብ ሰልጣት ደሐን ሸዐብ ናይለ ደውለት እብ አሸሮት ወሳይል እዕላም ሐበረያ። እባ ዲብ ምግባይ እንክር ናይለ ደውለት ለጀረ ጠቢዐታይ ብቆት እብ ዐስሮታት ለልትዐለቦ ከበሮም ባዲ ሰበት ሀላ ዕልብለ ሞተው እግል ሊዚድ ክምሰል ቀድር ጌማሞም ለህይቦ ለህለው ተቃሪር ዝያድ 33 እልፍ አብያት ሰከን ታርቅ ሰበት ሰበበ ዲቡ ዐስሮታት አላፍ ሸዐብ ክምሰል ሸዐተረው ሸርሐው። እምበል እሊማ ዲብላ ደውለት እተ ትመጽአ ሜላት ቅሩብ ብቆት ዘሃይፍ እግል ትትርኤ ክምሰል ቀድር ለልአሽር ሓላት ጀው ሰበት ሀላ፣ ከሳር እብ ክሉ ጀሃት እግል ኢቲዚድ ልትፈረህ ሀላ። እተ ሐልፈት ሰነት ዲብ ቬትናም ላጀራ ብቆት ታርቅ ወሀጊግ ምድር እብ አምኣት ለልትዐለቦ አንፋር ክምሰል ሞተው ተቃሪር ለሐብሮ። ናይላ ሰዓት አክባር ትግረይት እትለ ተመ።